ཡ་ཇུ་ལེ་ཚང་མ་ལ། ཏེ་ནེ་ཁེ་ཏོ་ངས་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་ཕྱི་ལོ་2019་ཏེ་ནེ་ང་ཏང་ཌི་སེམ་བར་རི་22 ཏ་རིག་ག་ཏེ་ནེ་ཁོང་ང་བརྟན་བཞུགས་ཕུལ་ཟ་ནེ་ཏེ་ནེ་བཀའ་སློབ་ཞིག་སལ་ལ་མཛད་དེ་འདུག། ཏེ་བོ་ཉོན་ཅིག་ཡེ་འདུག། ཏེ་བོ་ངས་ཨི་ཀ་ཕུལ་ཏེ་ཡོད། ཉེ་འོ་ན་སྐྱོད་པ་ཨི་ཀ་སྐུ་མདུན་ནེ་ཅི་གསུངས་འདུག་ཞུ་ན་ཏེ་ནེ་ང་ཏང་བོད་སྐད་ཡང་མ་མཁྱེན་ཁན་ནི་ཕི་ཞུས་ཟིན་ཡོད། སྐུ་མདུན་ནེ་ཏེ་ནེ་སྐུ་མདུན་ལ་ཏེ་ནེ་དད་པ་དང་དམ་ཚིག་གཡོ་བ་མེད་པ་ཏེ་ནེ་ང་ཏང་ཚང་མའི་ཕི་མ་ཨ་ཟུག་གོ་ཁག་ཅན་ཅིག་ཡང་གྱུར་འདུག། སྐྱོད་པ་ས་ན་སྐུ་མདུན་ནེ་ཨི་ཀ་ཏེ་བོ་གསུང་བ་མཛད་ད་རག། ཏེ་ནེ་སྤྱི་བཏང་ཏེ་ནེ་དཔལ་ལྡན་ལྷ་མོ་ཏེ་ནེ་རྒྱལ་བ་ཏེ་ནེ་དགེ་འདུན་གྲུབ་པ་ནེ་ཏེ་ནེ་དཔལ་ལྡན་ལྷ་མོ་ཏེ་ནེ་ཐུན་མོང་མ་ཡིན་པའི་འབྲེལ་བ་ཡོད་ཁན་ཅིག་ཨིན་ནོག་གསུང་རག་ག་ལ། རྒྱལ་བ་དགེ་འདུན་གྲུབ་ཞུ་ན་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་སྐུ་ཕྲེང་དང་པོ་ནོག། དག་ས་ང་ཏང་སྐུ་ཕྲེང་14པ་ནོག་པ་ལ། 14 ཏཱ་ལའི་བླ་མ་ཞུ་ནོག་པ། ཏེ་ནེ་སྐུ་ཕྲེང་དང་པོ་ནོག། ཏེ་ནེ་འོ་ད་དཔལ་ལྡན་ལྷ་མོ་ཏེ་ནེ་རྒྱལ་བ་དགེ་འདུན་གྲུབ་པ་ནེ་བཟུང་ཏེ་ནེ་ཐུན་མོང་མ་ཡིན་པའི་འབྲེལ་བ་ཡོད་ཁན་ཨ་ཟུག་ཞིག་བཞུགས་ཏེ་ནོག། ཏེ་སྐྱོད་པ་ས་ན་ཏེ་ནེ་དཔལ་ལྡན་ལྷ་མོས་ཏེ་ནེ་ཁོང་ཏེ་ནེ་ལོ་110བཞུགས་ཅེས་ལ་མ་ནེ་ཐེ་ཚོམ་མེད་ཟེར་ཏེ་ཏེ་ནེ་ཁོང་རྨི་ལམ་དང་ཏེ་ཚོ་ནང་ན་མང་པོ་ཏེ་ནེ་ཨ་ཟུག་གོ་རྨི་ལམ་མང་པོ་བཏང་ཡོད་གསུང་བ་རག་ག་ལ། ལོ་110་ཡང་ན་113་ཏེ་ཙམ་བཞུགས་ཅེས་ལ་མ་ནེ་ཐེ་ཚོམ་མེད་ཟེར་ཏེ་དཔལ་ལྡན་ལྷ་མོའི་ལུང་བསྟན་ཙོགས་ཏེ་ནེ་རྨི་ལམ་མང་པོ་ཨ་ཟུག་ཡོད་གསུང་རག་ག་ལ། ད་ཅིག་ཆ་ན་ནི་ཏེ་སང་ལོ་མང་ངང་ཁོ་འདུག་ཧྲི་ཅེ་ནོག་གསུང་རག་ག་ལ། ཏེ་ནེ་སྔན་མ་ཏེ་ནེ་འཁྲུལ་ཞིག་རིན་པོ་ཆེ་སི་ཏེ་ནེ་སྐུ་མདུན་ན་དུས་རྒྱུན་གསུང་ང་ཡོད་མོལ་ལ་རག་ལ། འོ་ད་སྐུ་མདུན་ཁྱོད་རང་ཏེ་ནེ་གྲུབ་ཐོབ་ཐང་སྟོང་རྒྱལ་པོ་ནང་བཞིན་སྐུ་ཚེ་བརྟན་དགོས་ས་ནོག་ཧེ། སྐུ་ཚེ་ཏེ་ནེ་གྲུབ་ཐོབ་ཐང་སྟོང་རྒྱལ་པོ་ནང་བཞིན་བཞུགས་དགོས་ས་ནོག་ཟེར་ཏེ་ཏེ་ནེ་འཁྲུལ་ཞིག་རིན་པོ་ཆེ་དུས་རྒྱུན་གསུང་ང་ཡོད་མོལ་ལ་རག་ལ། ཏེ་ནེ་གྲུབ་ཐོབ་ཐང་སྟོང་རྒྱལ་པོ་ཏེ་ནེ་ལོ་113བཞུགས་པ་མཛད་ཀ་རག། ད་འུ་ཟུག་ཨིན་ནོག་སྐྱོད་པ་ད་ཁོ་སྤྱི་བཏང་ནེ་ཁོ་དང་དེ་རེད། ཏེ་ནེ་ང་ཏང་འཛམ་བུ་གླིང་ཨིན་ན་ཏེ་ནེ་ང་ཏང་སྨན་དཔྱད་དེ་ཏེ་ནེ་ང་ཏང་མཐུན་རྐྱེན་དང་ཕེ་སི་ལི་ཊི་ཅི་ས་ཐོག་ནེ་ཁོ་རྒྱལ་ལ་ཡོད་དེ་ནོག། ཏེ་སོང་པ་ཁོ་རྒྱུན་རིང་པོ་འདུག་ནང་ཁོ་འདུག་ཐུབ་ཅེས་ཤིག་ཡོད་དེ་ནོག། ཏེ་ང་རང་ཨིན་ན་བསམ་བློ་ཡོད་གསུང་རག་ལ། ཏེ་སྐྱོད་པ་ད་སྤྱི་བཏང་ནེ་ཁོ་རང་ང་ཏང་སྤྱི་བཏང་ནེ་ཏེ་ནེ་སྐུ་མདུན་ཁོང་རང་ཏེ་ནེ་འཛམ་གླིང་ནང་མི་མང་པོ་ཞིག་ག་ཏེ་ནེ་མ་ནེ་ཕན་ཐོགས་དང་ཞབས་ཕྱི་མང་པོ་ཞིག་ཞུ་ཐུབ་འདུག་གསུང་རག། ཞུ་ཐུབ་འདུག་ཞུ་ཡོད་གསུང་རག། ཏེ་སོང་པ་ས་ན་ཁོ་སྐུ་ཚེ་རྒྱུན་རིང་ཞིག་ཏེ་ནེ་སྐུ་ཚེ་མང་ང་ཞིག་བཞུགས་ཐུབ་ན་མ་ཕན་ཐོགས་ཡོང་ཅེས་ཟེར་ཟུག་ཡོད་དེ་ནོག་གསུང་རག། ཏེ་སོང་པ་ས་ན་ཏེ་ནེ་སྐུ་མདུན་ཁོ་རང་གང་ཐུབ་ཐུབ་བཞུགས་ཅེས་ལོ་110་115་ཏེ་ཙམ་ཞིག་བཞུགས་ཅེས་ཟེར་ཏེ་ནེ་སྐུ་མདུན་ནེ་ཏེ་ནེ་ཨ་ཟུག་དུས་རྒྱུན་དུ་ཐུགས་བསམ་མང་ཡོད། ཏེ་ནེ་སྨོན་ལམ་མང་རྒྱབ་པ་ཡོད་གསུང་རག། ཏེ་སྐྱོད་པ་ཏེ་ནེ་ཉེ་ཞ་འོ་ནང་ཏེ་ནེ་འོ་ད་སྨོན་ལམ་རྒྱོབ་སོ་ཏེ་སྐུ་མདུན་ནེ་འོ་ཏེ་གསུང་རག་ལ། འོ་ད་འུ་ཟུག་ཨིན་ནོག་གསུང་རག། ཏེ་ནེ་མཇུག་མའི་ཀ་སྐུ་མདུན་ནེ་ཡང་སྤེ་ཚུལ་ལ་འོ་ད་ཁྱོད་རང་ངོ་ནེ་བརྟན་བཞུགས་ཕུལ་མ་ཕུལ་ཅིག་འདུག་ག། ད་བརྟན་བཞུགས་ཕུལ་མ་ཕུལ་ཅིག་མེད་ཀ་རག། ད་ངས་ང་ལོ་མང་པོ་བཞུགས་ཅེས་སི་སྐུ་ཚེ་བརྟན་ཅེས་སི་ཏེ་ཁས་ལེན་ནི་ཅོ་ཚར་ཏེ་ནོག་ཟེར་ཏེ་སྐུ་མདུན་ནེ་འུ་ཟུག་ཅིག་མོལ་ལ་རག། ཐུགས་རྗེ་ཆེ། ཚང་མ་ཇུ་ལེ།